ຈົບແລ້ວລະພີ່ນ້ອງ ເຂົ້າໝູ່ບ້ານເປັນທີ່ລຽບຮ້ອຍແລ້ວ. ກາບສະຫວັດດີເດີສູ່ຄູ່ສູ່ຄົນ ບໍ່ວ່າຊິຢູ່ໃນປະເທດ ຫຼື ຕ່າງປະເທດ ກະຍິນດີເຂົ້າສູ່ຊ່ອງລຸງໄລບ້ານນາຄືເກົ່າຄືເດີມ. ໄປ ມື້ນີ້ຊິພາພີ່ພານ້ອງໄປເບິ່ງເພິ່ນແຫ່ພະເວດ ຢູ່ທາງໜອງບຶງ ພີ່ນ້ອງ ເພິ່ນຊິໄປເລີ່ມຕົ້ນມາແຕ່ພຸ້ນ ຈັກຊິໄປທັນບໍ່ທັນ. ໄປ ໄປເບິ່ງພ້ອມໆກັນເລີຍ. ແຫ່ພະເວດເຂົ້າເມືອງກະຊິຈົບແລ້ວລະພີ່ນ້ອງ ເຂົ້າໝູ່ບ້ານເປັນທີ່ລຽບຮ້ອຍແລ້ວ. ດົນຕີກະ ທາງຫຼັງພຸ້ນກະມາຈາກສ່ອງດາວຄັບຜົມ. ໂອ້ ຜູ້ຄົນມາກໜ້າຫຼາຍຕາຄັກມື້ນີ້. ໂອ້ ມ່ວນໆ ຄັບ ມ່ວນ. ໂອ້ ນານໆທີມີຄັ້ງ ດຽວປີຕໍ່ໄປກໍຄົງຈະຈັດອີກ. ເອົາໆ ເຕັມ ເຕັມ ເຕັມ. ໂອ້ ຄັກ. ຄືມ່ວນແທ້ເດ້. ເຈ້ເດືອນ. ເອົ້າ ເຈ້ເດືອນກໍມາຟ້ອນນຳເພິ່ນເນາະ. ມີລົດໂປຍນ້ຳຈາກອົງການບໍລິຫານສ່ວນຕຳບົນສັນເນີງ ມາຊ່ອຍບັນເທົາຄວາມຮ້ອນໃຫ້ກັບພີ່ນ້ອງປະຊາຊົນຂອງເຮົາ ຜູ້ທີ່ໄປເຊີນພະເວດເຂົ້າເມືອງຄັບ. ສີດນ້ຳອຳນວຍການໃຫ້. ຮ້ອນໆ ພີ່ນ້ອງ ຮ້ອນ ມາຢືນຫຼົບຢູ່ຮົ່ມໄມ້. ເອົ້າ ສຳລັບຄລິບນີ້ກໍຊິໄດ້ລາພີ່ລານ້ອງໄປພຽງສ່ຳນີ້. ຄ້າຍຄ່ຳລົງແລງ ເບິ່ງເຂົາເຈົ້າມາແຫ່ພະເວດ ຫຼືວ່າເຊີນພະເວດເຂົ້າເມືອງ. ເອົ້າ ສຳລັບຄລິບນີ້ລາໄປກ່ອນ ສະຫວັດດີຄັບຜົມ.